ສະບາຍດີ ສະບາຍດີພີ່ນ້ອງປ້ອງປາຍຊາວຢູທູບທັງໃນ ແລະ ຕ່າງປະເທດ. ຊ່ວງນີ້ກໍຢູ່ລາວກໍອາກາດໜາວເນາະ ໜາວເບິດທິດເລີຍ ເບິ່ງເສື້ອ. ມື້ນີ້ໄຄແດ່ ເລີ່ມຕົ້ນອາທິດບາງຢ່າງນີ້ເນາະ ເລີ່ມຕົ້ນວັນທີເທົ່າໃດວະ? ໜາວອີ່ຫຼີ 10 ອົງສາ 10 ອົງສາຢູ່ລາວນະ ດຽວນີ້ນະ ສະເພາະຢູ່ແຂວງວຽງຈັນນີ້ເນາະ. ຄັນຢູ່ພາກເໜືອຂອງລາວແຮ່ງໜາວກວ່ານີ້ ຢູ່ສະຫວັນນະເຂດກໍໜາວ ໜາວກວ່ານີ້ອີກ 10 ອົງສາ 9 ອົງສາ ເພາະໄດ້ອິດທິພົນມາຈາກປະເທດຈີນກັບປະເທດຫວຽດນາມ. ໜາວ ກະບໍ່ໄດ້ລົງຄລິບມາຫຼາຍມື້ແລ້ວເນາະ ແລະ ຊ່ວງນີ້ກະສ່ຳຈຳສິນນະ ມັນໜາວ ບໍ່ໄດ້ໄປໃສ. ແລ້ວກະລູກຄ້າກໍຢາກມີມາຕະຫຼອດແດ່ ເພາະວ່າອາກາດໜາວ ອອກກໍບໍ່ຄ່ອຍວ່າງທີ່ຈະໄປຢ້ຽມຢາມເພື່ອນໆ ກະໄປຢູ່ເນາະ ດົນໆໄປເທື່ອໜຶ່ງ ກະເພື່ອນໆກະອົດໃຈລໍແດ່ເດີ ໄປຫາຢູ່ ແຕ່ຊ້າແດ່ໜ້ອຍໜຶ່ງ. ກັບຢາກຈະມາບອກໄວ້ເນາະ ເພາະວ່າເລີ່ມມີຜູ້ທີ່ເຂົ້າມາຕິດຕາມເຮົາຫຼາຍ ຕິດຕາມແລ້ວກະຢ່າເລີກຕິດຕາມ ໂດຍສະເພາະເພື່ອນໆ ພີ່ໆ ຊາວຢູທູບນຳກັນເນາະ ບໍ່ຕ້ອງເລີກຕິດຕາມ ບໍ່ເບິ່ງກໍບໍ່ເປັນຫຍັງ ແຕ່ວ່າບໍ່ໃຫ້ເລີກຕິດຕາມ ເພາະວ່າເຮົາກໍບໍ່ໄດ້ເລີກຕິດຕາມເພື່ອນໆ ພີ່ໆ ຄືກັນ. ແລະ ຜູ້ທີ່ເຂົ້າມາຕິດຕາມເຮົາຫັ້ນມີຫຼັກໝື່ນ ຫຼັກໝື່ນກັບຫຼັກຫົກເຈັດພັນນະ ເກືອບຮອດໝື່ນນະ ເຮົາຈະບໍ່ກົດຕິດຕາມກັບເດີ ເພາະວ່າເກດເອງ ແລະ ເພື່ອນເກດນະ ຢູ່ທີ່ຫຼັກ 2000 3000 ເອງ. ຊຶ່ງຄວາມຄິດຂອງເກດເນາະ ຫຼັກໝື່ນ ຫຼື 7000 8000 ຫັ້ນ 5000 ນັ້ນ ຖືວ່າຫຼາຍແລ້ວ ຜູ້ຕິດຕາມຂອງພີ່ໆ ເພື່ອນໆ ຫັ້ນນະ. ແລະ ເກດຫັ້ນຈະບໍ່ຕິດຕາມກັບເດ້ ແຕ່ເກດຫັ້ນຈະໄປຕິດຕາມເພື່ອນໆ ທີ່ຫຼັກຮ້ອຍ ທີ່ວ່າຍັງບໍ່ໄດ້ຜ່ານເກນຫັ້ນນະ ເກດຈະໄປກົດຕິດຕາມພວກນັ້ນແທນ. ກະຂໍຂອບໃຈທີ່ມາຕິດຕາມເກດເນາະ ມາຊົມມາຄລິບ ແຕ່ເກດອາດຈະບໍ່ໄດ້ຕິດຕາມຄືນ ຖ້າມາຫຼັກ 5000 ຂຶ້ນໄປແບບນີ້ນະ ຮອດໝື່ນ ຫຼື ແສນ ແຮ່ງບໍ່ກົດຕິດຕາມເລີຍ. ແຕ່ຖ້າເຮົາມີເວລາວ່າງ ເຮົາກໍຈະໄປເບິ່ງຄລິບໃຫ້ ບໍ່ກົດຕິດຕາມ ແຕ່ເຮົາໄປເບິ່ງຄລິບໃຫ້ ມັນກໍຍັງດີ. ແຕ່ຖ້າເຮົາກົດຕິດຕາມ ເຮົາບໍ່ເບິ່ງຄລິບ ມັນກໍຄືເກົ່າເດ້ ພີ່ໆ ເພື່ອນໆ ເນາະ. ບໍ່ຕິດຕາມກັນ ແຕ່ເຮົາໄປກົດເບິ່ງຄລິບນັ້ນ ມັນກໍໂອເຄເນາະ ມັນກໍແຈ້ງເຕືອນມາຢູ່. ຖ້າວ່າເຮົາເຄີຍໄປເບິ່ງຄລິບຂອງຜູ້ໃດຫັ້ນນະ ມັນແຈ້ງເຕືອນມາໃດ໋ ບໍ່ຈຳເປັນຕ້ອງວ່າໄປກົດຕິດຕາມກໍຕາມ ມັນກໍແຈ້ງເຕືອນຢູ່ເນາະ. ແລະທີນີ້ອະ ອາກາດໜາວໆ ແບບນີ້ກໍບໍ່ກ່ຽວປານໃດກັບເລື່ອງທີ່ເກດຈະເວົ້າຕໍ່ໄປເນາະ. ຜະເອີນມື້ນັ້ນລະໄປເບິ່ງພີ່ນ້ອງທາງຝັ່ງໄທນີ້ແຫຼະ ເພິ່ນລົງຄລິບ ລົງຄລິບກ່ຽວກັບອັນຄົນລາວ ຄົນລາວທີ່ວ່າເອົາຂອງໄປຂາຍ ຂ້າມຝັ່ງເອົາຂອງໄປຂາຍ ຢູ່ທີ່ນະຄອນພະນົມ ຫຼືວ່າຕະຫຼາດລາວໄທ ແລະ ມິດຕະພາບລາວໄທເນາະ. ແລະ ເລື່ອນໄປ ແລະ ໄປອ່ານເບິ່ງຄອມເມັນ ໄປອ່ານເບິ່ງຄອມເມັນ ຄອມເມັນໜຶ່ງເນາະ ຄອມເມັນໜຶ່ງດອກ ເພິ່ນຄອມເມັນວ່າເນາະ ດຽວຊິມີຮູບຂຶ້ນມາໃຫ້ເບິ່ງເນາະ. ຄອມເມັນວ່າອັນ ອີຫຍັງ ລາວຫາຕົ້ມໄທ ເພິ່ນວ່າເນາະ ລາວຕົ້ມໄທ ອັນປູຫີນຫັ້ນນະ ປູຫີນ ປູຫີນມີເຍອະແຍະທີ່ວັງວຽງ ເພິ່ນວ່າເດ້. ອັນເຂົາຫັ້ນເອົາໄປຄຸກຂີ້ຕົມ ຂີ້ຕົມ ເພິ່ນວ່າເນາະ ໄປຄຸກຂີ້ຕົມ ທຳໃຫ້ເໝືອນໄປຂຸດມາ ເພິ່ນວ່າຊັ້ນເດ້. ແລະ ທີນີ້ນະ ເກດຈະມາເວົ້າເລື່ອງກະປູ ຫຼື ປູທີ່ຢູ່ປະເທດລາວຫັ້ນນະ ມັນມີສາມແບບ. ໜຶ່ງ ຄືກະປູທີ່ໄດ້ມາຈາກທົ່ງນາ ຄືກະປູນາ ຄົນລາວເອີ້ນວ່າກະປູນາ ຕົວມັນຈະອອກດຳໆ ມ່ວງໆ ອອງມັນຈະຫຍາບໆ ໜ້ອຍໜຶ່ງເນາະ. ແລະ ກະປູແດງ ກະປູແດງ ອອງມັນຈະລຽບ ລຽບແລ້ວເປັນກົມໆ ເປັນກົມໆ ຕາມັນກໍຈະເປັນດຸນໆ ອອກມາເນາະ ເຂົາເອີ້ນກະປູແດງ ແລະ ຕົວມັນຫັ້ນຈະແດງ ແລະ ອອກສີມ່ວງ. ເວລາເອົາໄປແກງຫັ້ນນະ ມັນຈະເປັນສີແດງ ລາວຈະລຽກວ່າກະປູແດງເນາະ. ແລ້ວກະປູອີກກະປູໜຶ່ງກໍຄືກະປູຫີນ ກະປູຫີນ ຈະມີຢູ່ແຖວພູແຖວຜາ ແຖວທ່າແຂກກໍຈະມີ ແຖວວັງວຽງກໍຈະມີ ເຂົາຮຽກວ່າປູຫີນ ແຕ່ບໍ່ຮູ້ວ່າທີ່ໄທເຂົາຮຽກວ່າປູຫຍັງເນາະ. ດຽວຈະມີພາບຂຶ້ນມາໃຫ້ເບິ່ງເນາະ. ແລ້ວຈະມາເວົ້າເລື່ອງຄອມເມັນ ຄົນນັ້ນຄອມເມັນຫັ້ນນະ ລາວຄິດໄດ້ແນວໃດເນາະ. ແລະທີນີ້ຫັ້ນນະ ອັນກະປູນາ ມັນຈະຢູ່ໃນນາຢູ່ແລ້ວ ຊ່ວງລະດູຝົນ ຫຼື ລະດູບໍ່ຝົນນະ ມັນກໍຈະມີຢູ່ໃນທົ່ງນາ ແລ້ວໄປຂຸດເອົາ ໄປຂຸດເອົາ. ແຕ່ຊ່ວງທີ່ກິນກະປູແຊບນັ້ນ ກໍຄືຊ່ວງກ່ຽວເຂົ້າ ກ່ຽວເຂົ້າ. ແຕ່ກະປູນາຫັ້ນມັນຈະອອກຂົມໆໜ້ອຍໜຶ່ງ ແຕ່ກະປູແດງຫັ້ນມັນຈະບໍ່ຂົມ ມັນຈະມັນແຊບ ທຸກຄົນ ຖ້າເຄີຍກິນນະແຊບ. ກະປູແດງຈະມີຢູ່ແຕ່ທ່າແຂກ ຫຼື ແຫຼ່ງທີ່ມີນ້ຳຕົກ ຫຼື ແຫຼ່ງທີ່ມີນ້ຳຕົກ ຟັງຄັກໆເນາະ ແຫຼ່ງທີ່ມີນ້ຳຕົກ. ເກດນະເຄີຍອັນໂທໄປຖາມໝູ່ທີ່ຢູ່ທ່າແຂກວ່າ ກະປູແດງນີ້ເຂົາໄປຫາຢູ່ໃສ? ທາງໝູ່ກໍເລີຍເວົ້າໃຫ້ຟັງວ່າມັນຢູ່ແຖວນ້ຳຕົກ ກະປູແດງ ແລ້ວມັນຈະບໍ່ເປື້ອນ ກະປູແດງຫະ. ແລະເປັນຫຍັງບາງເທື່ອມັນຈຶ່ງມີຂີ້ຕົມຂີ້ໂຄນ? ບໍ່ແມ່ນວ່າເຂົາເອົາໄປຂຸກຂີ້ຕົມຂີ້ໂຄນແລ້ວເອົາມາຂາຍ ເຮັດຕີໄປອັນ ໄປຂຸດເອົາຫັ້ນ ຄືເພິ່ນຄອມເມັນຫັ້ນ ມັນບໍ່ແມ່ນເນາະ. ລະດູຝົນມັນຄືລະດູປະສົມພັນຂອງກະປູ ແລ້ວທີນີ້ນະ ມັນຢູ່ຕາມນ້ຳ ຕາມນ້ຳ ຕາມໂຂດຫີນນ້ຳຕົກ ແລະເວລານ້ຳຕົກໄຫຼລົງມາຫັ້ນນະ ມັນກໍຈະໄຫຼໄປຕົງໄຮ່ຕົງນາຂອງປະຊາຊົນ ພໍ່ແມ່ພີ່ນ້ອງປະຊາຊົນ ມັນຈະໄຫຼໄປຢູ່ທົ່ງໄຮ່ທົ່ງນານະ. ເຂົາຫາຈະພາຍເຮືອນະໄປເກັບເອົາ ມັນກໍຈະບໍ່ເປື້ອນ. ແຕ່ຍາມນ້ຳລົດເນາະ ຍາມນ້ຳລົດແນ່ນອນວ່າຕົງນັ້ນມັນກໍຕ້ອງເປັນຂີ້ຕົມ ຕົງນັ້ນນະມັນກໍຕ້ອງເປັນຂີ້ຕົມ ແລ້ວກະປູນະມັນກໍຕ້ອງຕິດຂີ້ຕົມນັ້ນມາ. ເຂົາໄມ່ໄດ້ມີເວລາທີ່ຈະວ່າເອົາອັນກະປູນະໄປນັ່ງຂຸກຂີ້ຕົມ. ເຂົາໄປຫານະ ໄປຫາປູນະ ຖ້າເຂົາໄດ້ຂຸດນະ ມັນກໍລຳບາກແລ້ວ. ຖ້າເຂົາໄປຫາເລາະເກັບນະ ມັນເຂົ້າໄປໃນປ່າເລິກໂນ້ນນະ ເຂົາໄປເກັບນະ ມັນກໍລຳບາກແລ້ວ ແລ້ວເຂົາຈະມາເອົາຄຸກຂີ້ຝຸ່ນຂີ້ຕົມໃຫ້ຕົວເອງລຳບາກເພີ່ມທຳໄມ? ຂ້ອຍນະເຄີຍຊື້ປູນະ ທີ່ລາວນະ ລ້າງ ເຂົາຍັງໄມ່ລ້າງເລີຍ. ເຂົາເອົາມາຍັງໄງ ເຂົາເກັບມາຍັງໄງ ເຂົາກໍເອົາໄປຂາຍຢ່າງນັ້ນ. ຂີ້ຕົມນີ້ເຍີະກໍມີ ດຽວນີ້ແຫຼະເຂົາລ້າງແດ່ ເຂົາໄປຂາຍຢູ່ທີ່ໄທນະເຂົາລ້າງ ແຕ່ເຂົາຂາຍຢູ່ທີ່ລາວນະເຂົາໄມ່ລ້າງ. ຖ້າມາແບບຂີ້ດິນກໍມາແບບຂີ້ດິນ ມາແບບຂີ້ຕົມກໍມາແບບຂີ້ຕົມ. ທຳໄມເຂົາຈຶ່ງໄມ່ລ້າງ? ເພາະເຂົາກົວມັນຈະຕາຍເລັວ ມັນຈະເນົ່າເລັວ ເຂົາກໍໄມ່ລ້າງ. ແລ້ວປູທີ່ຢູ່ແຖວວັງວຽງ ທີ່ພີ່ເຂົາຄອມເມັນວ່າ ເອົາໄປຄຸກຂີ້ຕົມແລ້ວທຳເໝືອນໄປຂຸດມາ ທີ່ຈິງແລ້ວປູເນີ້ຍມັນຢູ່ໃນຫີນ ໃນຊອກຫີນ ເຂົາວ່ານັ້ນ ຊອກຫີນຊອກພູເຂົາ ເຂົາໄມ່ໄດ້ຄຸກ ແຕ່ມັນໄຫຼໄປຕາມນ້ຳ ແລ້ວມັນໄປຕົກຢູ່ທີ່ທົ່ງໄຮ່ທົ່ງນາຂອງພີ່ນ້ອງປະຊາຊົນລາວ ແລ້ວເຂົາກໍໄປເກັບເອົາຕົງນັ້ນ ຫຼືເຂົາໄປເຈີ ມັນຈະມີແອ່ງນ້ຳ ຫຼືເປັນໜອງທີ່ນ້ຳມັນຕົກລົງໄປນະ ເປັນໜອງ ມັນກໍຈະມີຂີ້ຕົມຢູ່ແລ້ວ ເຂົາກໍເກັບມາ ເກັບມາ ເກັບມາ ແລ້ວເຂົາກໍເອົາໄປຂາຍ ເຂົາໄມ່ໄດ້ລ້າງ. ບາງຄົນກໍໄປເກັບຕາມຊອກຫີນຊອກພູ ຕອນທີ່ນ້ຳມັນມາໃໝ່ໆນະ ມັນກໍສະອາດ ໄມ່ມີຂີ້ຕົມ. ເພາະສະນັ້ນນະ ຖ້າເຂົ້າໃຈຜິດກໍເຂົ້າໃຈໃໝ່ ນັ້ນແຫຼະ. ຄົນເຄີຍຫຼອກຄົນ ຄົນເຄີຍຕົ້ມຕຸນຄົນ ກໍຈະຄິດເໝືອນກັນວ່າຄົນອື່ນຕົ້ມຕຸນຕົວເອງ ຄິດໄປເອງ ທັງທີ່ໄມ່ໄດ້ດູອະໄລ. ຢູ່ທີ່ລາວນະ ຖ້າຊາວບ້ານຊາວຊ່ອງເຂົາຂາຍພວກນີ້ນະ ພວກອາຫານປ່າ ພວກຜັກ ພວກປູ ພວກປາ ຫຼືພວກສັດປ່າ ເຂົາຫາແຄ່ໄດ້ພໍຢູ່ພໍກິນ ເຂົາໄມ່ໄດ້ທຳເປັນອຸດສາຫະກຳ ຈຶ່ງຕ້ອງວ່າໄປຫຼອກລວງໃຄເພື່ອຈະຂາຍ. ຄຸນພໍໃຈຊື້ກໍຊື້ ໄມ່ພໍໃຈຊື້ກໍໄມ່ຊື້ ເຂົາໄມ່ໄດ້ບັງຄັບນະ ທີ່ລາວນະ ເຂົາໄມ່ໄດ້ບັງຄັບ. ຄຸນມອງວ່າ ໂອ້ຍ ເອົາໄປຄຸກຂີ້ຕົມມາຫຼອກฉัນຂາຍ ຄຸນກໍໄມ່ຕ້ອງຊື້ ເຂົາໄມ່ໄດ້ຍັດຢຽດໃຫ້ຄຸນ ແຕ່ຄຸນຈະມາເໝົາວ່າ ຄົນລາວຕົ້ມຄົນໄທ ເອົາປູໄປຄຸກຂີ້ຕົມ ແລ້ວເອົາມາຂາຍໃຫ້ຄຸນນະ ຄຸນຄິດໄປເອງ ເຂົາໄມ່ທຳ ເຂົາໄມ່ທຳ. ມັນເສຍເວລາ ເຂົາທຳມາຫາກິນ ເຂົາຂາຍເສັດ ເຂົາກໍເມືອກັບບ້ານ ໄປທຳໄຮ່ທຳສວນຕໍ່, ບາງຄົນມີລູກນ້ອຍ ເຂົາກໍรีບໄປດູລູກນ້ອຍ ໄປແຕ່ງຢູ່ແຕ່ງກິນໃຫ້ລູກນ້ອຍ ເຂົາໄມ່ໄດ້ມີເວລາຈະເອົາຂີ້ຕົມມາຕັກໃສ່ກະລະມັງ ແລ້ວເອົາປູຖິ້ມໆລົງໄປ ແລ້ວຄົນໆໆໃຫ້ປູມັນຕິດຂີ້ໂຄນນະ. ຄຸນຄິດຜິດແລ້ວ ຄິດຜິດແລ້ວ. ອັນນີ້ສະເພາະຄົນທີ່ຄອມເມັນນະ ຄອມເມັນຄົນນີ້ນະ ໄມ່ໄດ້ເໝົາລວມນະ ຄອມເມັນຄົນນີ້ ແລະຄົນທີ່ມີຄວາມຄິດທີ່ວ່າລາວອາດຈະຕົ້ມໄທຕະຫຼອດ ໄມ່ມີ ໄມ່ມີ. ຄົນລາວນີ້ເປັນຄົນທີ່ຂີ້ກຽດຈະເສຍເວລາກັບອະໄລທີ່ມັນໄມ່ຈຳເປັນ ແມ້ກະທັ່ງເລື່ອງຂຶ້ນໂຮງຂຶ້ນສານ. ເຫັນໄໝວ່າທີ່ລາວທຳໄມເຖິງໄມ່ມີເລື່ອງກັນຍືດເຍື້ອຍາວນານ? ເຂົາບອກວ່າມັນເສຍເວລາທຳມາຫາກິນ ເສຍເວລາການໃຊ້ຊີວິດ. ເອົາເວລາທີ່ຈະເສຍໄປພວກນັ້ນນະ ມາດູແລລູກ ມາທຳອາຫານໃຫ້ລູກກິນ ຫຼືໄປທຳໄຮ່ທຳນາ ຖ້າຊາວໄຮ່ຊາວນານະ ເຂົາໄມ່ໄດ້ເອົາເວລາທີ່ຈະມາເສຍໄປກັບເລື່ອງແຄ່ນັ້ນ. ໄປຕົ້ມຕຸນຄຸນ ເສຍເວລາໄປເທົ່າໄຫຼ່? ໄດ້ເງິນມາກີ່ບາດ? ແຄ່ຂາຍປູ ແຄ່ຂາຍປູຄຸນ ໄມ່ໄດ້ຂາຍທອງຄຳ ໄມ່ໄດ້ຂາຍທອງຄຳນະ. ສຳລັບຄົນທີ່ຄິດແບບນີ້ນະ ຄິດໃໝ່ໄດ້ເລີຍນະ ຄິດໃໝ່ໄດ້ເລີຍ ອັນນີ້ນະ. ແລ້ວກໍໄມ່ພູດເຍີະເນາະ ກໍຝາກໄວ້ແຄ່ນີ້ແຫຼະ. ກໍຂອບຄຸນເນາະ ເພື່ອນໆທີ່ຄອຍໃຫ້ການສະໜັບສະໜູນກັນເລື້ອຍມາ ກໍມີທັງໄທທັງລາວເນາະ. ແລ້ວດຽວນີ້ນະ ມີຄລິບ ຊຶ່ງເປັນຊ່ອງຂ່າວທີ່ໄດ້ມາດຕະຖານອອກທາງທີວີດ້ວຍນະ ແລ້ວທຳໄມໄມ່ສຶກສາຂໍ້ມູນໃຫ້ດີ ແລ້ວລົງຂ່າວກໍທຶດໆເລີຍ ບອກວ່າລາວນະເຄື່ອນພົນທະຫານ 5,000 ຄົນ ຈະໄປສູ້ລົບກັບຂະເໝນ ເພາະຂະເໝນນະລ້ຳອະທິປະໄຕ ຫຼືລ້ຳເຂດຊາຍແດນລາວ. ທັງໃນຕິກຕັອກກໍແຊ ໃນຢູທູບກໍແຊ ເອີຍ ໄມ່ໃຊ່ຢູທູບສິ ໃນເຟສບຸກກໍແຊ ແຊຂ່າວໂຕນີ້. ຊຶ່ງເກດບອກເລີຍນະ ວ່າພາບຫຼືຄລິບທີ່ເຂົາເອົາມາລົງເປັນຂ່າວອະ ມັນເປັນພາບທີ່ທະຫານລາວຊ້ອມລົບກັນໃນປີ 2024 ແລະ 25 ຊ້ອມລົບ ແລະກໍຊ້ອມວັນຊາດ ແລະກໍຊ້ອມວັນກອງທັບ ໄມ່ໃຊ່ພາບທີ່ຂົນອາວຸດໄປສູ້ກັບຂະເໝນແຕ່ຢ່າງໃດ. ລາວກັບຂະເໝນປັດຈຸບັນນີ້ຄືຍັງປັກຫຼັກແດນຮ່ວມກັນ ແລະກິນຂ້າວໝໍ້ດຽວກັນເນາະ ຕອນນີ້ນະ ຕອນນີ້ນະ ລະຫວ່າງທະຫານຊາຍແດນນະນະ. ກໍຝາກເຖິງເຟສຕ່າງໆ ຂ່າວຕ່າງໆ ຢ່າລົງມົ້ວ ຢ່າຜັກດັນໃຫ້ປະເທດໃດປະເທດໜຶ່ງເກີດສົງຄາມ ເກີດຄວາມເຂົ້າໃຈຜິດ ເພາະຄົນລາວນີ້ຢູ່ສະບາຍແລ້ວ ໄມ່ຢາກມີສົງຄາມ ໄມ່ຢາກສູ້ກັບໃຄ ສູ້ກັບໃຄມັນກໍສູນເສຍ. ໄມ່ວ່າຈະເປັນທະຫານທາງຝ່າຍໄຫນ ກໍເປັນທະຫານທີ່ເປັນລູກທີ່ມີພໍ່ມີແມ່ ມີຄອບຄົວ ມີລູກ ມີເມຍ ໃຄກໍໄມ່ຢາກຈະເສຍຊີວິດຫຼອກ ແຕ່ມັນເປັນໜ້າທີ່ຂອງປະເທດ ລະຫວ່າງປະເທດນັ້ນ ເຂົາກໍຕ້ອງໄປທຳ ແລະການທີ່ມີທະຫານເສຍຊີວິດ ໄມ່ວ່າຈະຝ່າຍໃດກໍສະແດງຄວາມເສຍໃຈດ້ວຍ ແລະໄມ່ຄວນຈະເຍາະເຍີ້ຍຖາກຖາງກັນ ໄມ່ວ່າຈະເປັນຝ່າຍໃດກໍຕາມ ຄືຄົນຢູ່ຂ້າງຫຼັງນະ ຄົນທີ່ເປັນພໍ່ ເປັນແມ່ ເປັນພີ່ເປັນນ້ອງ ເຂົາກໍໄມ່ຢາກໃຫ້ຄົນທີ່ເຂົາຮັກຕາຍຢູ່ແລ້ວ ໄມ່ວ່າຈະເປັນຝ່າຍໄຫນກໍຕາມ. ເໝືອນປະເທດລາວນີ້ ທຳໄມສູ້ກໍສູ້ໄດ້ ແລ້ວທຳໄມໄມ່ສູ້ ແລ້ວທຳໄມໄມ່ຕ້ອງໄປຫາເລື່ອງ ໄມ່ຕ້ອງໄປອະໄລກັບໃຄ ປະນີປະນອມໄດ້ຄືປະນີປະນອມ. ທຳໄມເຖິງແບບນັ້ນ? ເພາະໄມ່ຢາກສູນເສຍ. ລາວນີ້ ຖ້າໃຄດູປະຫວັດສາດລາວ ລາວນີ້ສູ້ລົບມາກີ່ປີແລ້ວ ເຖິງມີຄວາມສະຫງົບ? ຄືລາວໄມ່ຢາກສູ້ແລ້ວ ໄມ່ຢາກມີສົງຄາມກັບໃຄແລ້ວ ລູກຫຼານໃຄໄປເສຍຊີວິດຢູ່ນັ້ນອີກແລ້ວ. ຄືເຈລະຈາໄດ້ກໍເຈລະຈາກ່ອນ ແຕ່ຖ້າເຈລະຈາໄມ່ໄດ້ ລາວກໍພ້ອມສູ້ເໝືອນກັນເນາະ. ກໍຂະໜາດວ່າຂ່າວທີ່ວ່າເຊື່ອຖືໄດ້ ຍັງລົງຂ່າວມົ້ວໆເລີຍ. ຄວາມຄິດຂອງລາວນະ ລາວວ່າສະແດງວ່າຕ້ອງມີຄົນໃດຄົນໜຶ່ງທີ່ວ່າຊັກໃຍຢູ່ເບື້ອງຫຼັງ ຕ້ອງການທີ່ວ່າ ໜຶ່ງ ໃຫ້ຄົນກົວເລື່ອງນີ້ ແລະໄມ່ກ້າມາທ່ຽວປະເທດລາວ. ສອງ ຄືທຳລາຍມິດຕະພາບ. ປະເທດລາວນະ ໄມ່ວ່າຈະປະເທດໄຫນ ກໍຢາກເປັນມິດທຸກປະເທດ ໄມ່ໄດ້ຢາກເປັນສັດຕູ ໄມ່ຢາກທຳສົງຄາມກັບໃຄ. ເພາະວ່າປັດຈຸບັນນີ້ ປະຊາຊົນລາວສ່ວນມາກນະ ກໍຢູ່ກັນແບບດີແລ້ວ ສະບາຍແລ້ວ ไม่อยากไปสู้รบตบมือกับใคร ไม่อยากจะเสียเลือดเสียเนื้อแล้ว แล้วก็ไม่อยากจะเสียงบประมาณ คือจะเอางบประมาณไปซื้ออาวุธ ไปทำสงคราม เอามาทำถนน เอามาพัฒนาประเทศให้มันดีกว่าเก่า ไม่ดีกว่าเหรอ ในความคิดอะนะ ของคนลาวนะ แบบนั้นนะ อันนี้ก็ฝากไว้ด้วยนะทุกคน ถ้าเห็นข่าวพวกนั้นน่ะ ให้กดรีพอร์ตเลย เพราะมันเป็นข่าวปลอม อยากรู้จริงเท็จ คอมเมนต์มาถามเราก็ได้ อันนั้นน่ะมันเป็นข่าวปลอม ที่ว่าข่าวลงว่าลาวเคลื่อนพล 5,000 นายอะไรเนี่ย ไปสู้รบ มีคลิปภาพ มีคลิปภาพอาวุธ มีคลิปภาพทหารน่ะ ที่เขาลงกันเดี๋ยวนี้อ่ะ มันไม่จริง มันเป็นข่าวปลอมเด้อ โอเค ก็จบคลิปเพียงเท่านี้เลยทุกคน บ๊ายบาย ขอให้รักกันทุกประเทศ อย่ามีสงครามเลย บ๊ายบาย